ཙམ་ཞིག་དཀའ་ངལ་བར་དོ་འདུག་ཟེར་ཁན་བོ་ཡང་ང་ཏང་ཨི་UT ཨེཌ་མི་ནི་སི་ཊྲེ་ཤན་ནང་ཡང་ང་ཏང་ཨི་ཀ་ཟུག་ཞིག་ང་ཏང་ཨི་ཀོ་ལེཇ་ཨིན་ཧྲུལ་ཁན་ཨིན་འགྲོ་ཡ་ཡུ་ནི་ཝར་སི་ཊི་ཧྲུལ་ཁན་ནི་ང་ཏང་ཨི་ཆེན་མོ་ནེ་ཏེ་ནེ་ང་ཏང་ཨི་ཀ་ཟུག་ཇུས་ངན་རིག་བཟུང་འདུག་ཟེར་ཁན་བོ་ཏེ་ནེ་བདེན་པ་རང་ཉེ་ཞ་ཚང་མ་དེ་རིང་ཐུགས་རྒྱུས་སོང་སྟེ་ལེ། ཏེ་ཐུགས་རྒྱུས་པོ་དེ་རིང་ང་ཏང་ལ་དྭགས་སི་ཚང་མ་ང་ཏང་ཏེ་ཐུགས་རྒྱུས་པོ་ཆ་དགོས་ཤེས་ནོག་སམ་མ་རག། ཅི་ཟེར་ན་ཉེ་ཞ་ཚང་མས་མོལ་འདུག་བདེན་པ་ནང་ཉེ་ཞ་ཡང་བསམ་མེད་འགྲོ། ང་ཏང་གཞོན་ནུ་ནེ་ང་ཏང་ཨི་ཀ་ཏེ་ནེ་ང་ཏང་ཁག་པོ་མ་ཀམ་མཐོང་འདུག། ང་ཏང་ཨི་ཀ་ཕྲུ་གུ་ང་ཏང་ཉུང་ཙེག་མེ་ལེ་བ་འདུག་ཟེར་ཁན་བོ་ཉེ་ཞ་ཚང་མས་ང་ཏང་མོལ་ལང་མོལ་འདུག། ཏེ་ནེ་ཏེ་སྤེ་ར་ཟེར་དགོས་ཤེས་མ་ཁག་ཅན་ཚོར་ར་རག། དེ་རིང་ང་ཏང་ལ་དྭགས་ཡུ་ནི་ཝར་སི་ཊི་ཕྲུ་གུ་ཚང་མ་ཏེ་ནེ་ང་ཏང་དེ་རིང་ང་ཏང་ཨི་ཀ་ང་ཏང་ཀ་བསོད་ནམས་དབང་ཕྱུག་གི་ང་ཏང་ཟ་ཆད་ངོ་རྒོལ་ལས་རྒྱབ་སྐྱོར་ལ་ཏེ་ནེ་དེ་རིང་ང་ཏང་ཡོངས་ཏེ་བིན། ཏེ་ནེ་ཏེ་ཡོང་བ་སང་ང་ལ་མདང་ཁོང་ངོ་ནེ་ང་ཏང་ཕྲུ་གུ་ཚང་མ་འཛོམས་བཅུག་པ་སང་ང་ལ་ཏེ་ནེ་ང་ཏང་ཚ་ནེ་ག་རི་11་12ཟུ་ནེ་ཀང་ཏེ་ནེ་བདེན་པ་རང་ཁོང་ངོ་ན་ད་ཌི་པཱརޓ་མེནཊ་ནེ་ང་ཏང་ཨིན་ན་ང་ཏང་ཊེསཊ་བཏང་ཅན་ཁྱེ་ཞ་ངོ་ནེ་ཨ་ཊེན་ཌེནས་ཤོར་ཊེཇ་ཕིང་ཅན་ཁྱེ་ཞ་ངོ་ནེ་ཨིན་ན་ཆ་ན་ཨེག་ཤན་ལེན་ཨིན་ཟེར་ཁན་ཙོགས་ཤིག་སྤེ་ར་མང་པོ་ཡོང་འདུག། ཏེ་གུན་ང་ཏང་སུའི་ཅོས་ཏེ་ནོག་ཟེར་ཁན་བོ་དེ་རིང་ང་ཏང་དྲི་བ་དྲི་དགོས་ཟེར་བདེན་པ་ནང་། དེ་རིང་ང་ཏང་VC འུ་ནེ་ང་ཏང་ཊི་ཅར་འུ་ན་ཏེ་ནེ་ང་ཏང་པྲོ་ཕེ་སར་འུ་ན་དེ་རིང་ང་ཏང་ཕྲུ་གུ་འུ་ན་ཨི་ཙོགས་ལ་ང་ཏང་བཀག་བཅུག་ཅེས་ང་ཏང་འཇིགས་བཅུག་ཅེས་སེ་ང་ཏང་སྤེ་ར་ཏང་ན་ཏེ་འུ་ནེ་རྒྱབ་པའི་ཀ་ང་ཏང་སུ་ནོག་ཟེར་ཁན་བོ་དེ་རིང་ང་ཏང་ཐུགས་རྒྱུས་ཆ་དགོས་ཟེར་བདེན་པ་ནང་། དེ་རིང་ང་ཏང་ཨེཌ་མི་ནི་སི་ཊྲེ་ཤན་ལ་བདེན་པ་ནང་ང་ཞ་སི་ཊུ་ཌེནཊ་ཡུ་ནི་ཡན་ཙམ་ཞིག་ཡོད་ཏེ་བོའི་ང་ཞའི་སྤང་ཕུད་དེ་ཟེར་ལེ་བདེན་པ་ནང་། ཡང་སྐྱར་ཉེ་ཞའི་ང་ཏང་ཨི་ཙོགས་ལ་ང་ཏང་ཇུས་ངན་ཟིན་ཡིན། ཏེ་ནེ་ང་ཞ་སློབ་ཕྲུག་ཚོགས་པའང་ཅུག་ཅ་ཏེ་འདུག་ཅེས་མན་ལེ། ང་ཞ་ཅི་ཅོ་དགོས་ན་ང་ཞ་ཡང་ཅོ་ཅེས་ཡིན་ད། བདེན་པ་ནང་ལེ། དེ་རིང་ང་ཏང་སློབ་ཕྲུག་ཚོགས་པ་ཙམ་ཞིག་ཡོད་ཏེ་ན་མ་གཅིག་སྒྲིལ་ཡོད་ལེ། དེ་རིང་ཉེ་ཞ་ནོ་གཟིགས་ཏེ་ནོ་དེ་རིང་ང་ཏང་ལ་དྭགས་ཡུ་ནི་ཝར་སི་ཊི་ན་ཙམ་ཞིག་གཅིག་སྒྲིལ་འདུག། ཕྲུ་གུ་ང་ཏང་གཅིག་སྒྲིལ་སོང་སྟེ་དེ་རིང་ཨི་ཀ་ཡོངས་ཏེ་ནོག་ལེ། གལ་ཏེ་ཕྲུ་གུ་ཁ་ཅིག་མ་ཡོང་ང་ང་ཏང་ཁ་ཅིག་ཡོངས་པས་ན་ཏེ་ཀ་ཨེག་ཤན་ལེན་ཉན་ཅེས་ཟེར་ནོག། ཨིན་ནའང་ཁོང་ནེ་དེ་རིང་ང་ཏང་གཅིག་སྒྲིལ་བོ་སྟན་དེ་རིང་ང་ཏང་ཕྲུ་གུ་ནེ། ད་བདེན་པ་ལ་ཐུགས་རྗེ་ཆེ་ཡང་ཟེར་དགོས་ཤེས་ནོག་ལེ། ད་རུང་ང་ཏང་ཨི་ཀ་ཌིག་རི་ཀོ་ལེཇ་ཡོད་དེ་ནོག་ལེ། ཏེ་བདེན་པ་ན་ང་ཏང་ཨེ་ཏེ་ན་ང་ཏང་ཨེ་ཊི་ཅར་ནེ་ང་ཏང་ཨེ་ཏོ་མོལ་ལེ་པིན་ལེ་བདེན་པ་ན། གལ་ཏེ་ཞིག་ན་ང་ཏང་པྲེས་ཀོན་ཕ་རེནས་ཏང་ཆེད་ན་ཡ་ང་ཏང་ཨི་ཙོགས་སེ་ང་ཏང་ཨེ་ལ་དྭགས་སི་དོན་ཚ་ན་དེ་སེ་ན་ཀོ་ལེཇ་ན་ཕིང་སེ་ཏང་ཨེ་ཟེར་ཁན་ན་ཟེར་ཏེ་པིན་ལེ་བདེན་པ་ན། ཏེ་ཚང་མ་སྤང་ཕུད་དེ་ང་ཏང་དེ་རིང་ཟེར་དགོས་ལེ་བདེན་པ་ན། ཨི་ལ་དྭགས་སི་དོན་ཚ་བོ་ཡོང་ཅེས་ཅན་ནི་རྒྱུ་མཚན་ནི་ཕན་ང་ཞ་ཚང་མའི་ཕན་དེ་རིང་ང་ཏང་ཨིན་ན་ཅང་པོ་ལི་ཊི་སའིཛ་ཅོ་དགོས་ཤིག་ང་ཏང་ཅང་ཡོད་དང་མེད། དེ་རིང་ཊི་ཅར་ནེ་འོ་ཙོགས་ཟ་དེ་ན་ཏེ་ཚང་མ་ཁྲེལ་མེད་དེ་ནོག། ཏེ་ཚང་མ་ང་ཏང་ལ་དྭགས་སི་ཀ་གོ་དོན་བཏང་སེ་ནོག་དེ་རིང་། དེ་རིང་ཀ་ཊི་ཅར་ང་ཏང་ལ་དྭགས་པ་ཡོད། གལ་ཏེ་སྟེ་འོ་ནེ་ང་ཏང་ཁོང་འོ་ནེ་ཕྱོགས་སྐྱོར་ཅོས་ཏེ་ང་ཏང་ཕྲུ་གུ་ནི་ཙོགས་ལ་ང་ཏང་དེ་རིང་ད་བའི་ཅོ་འགྲོ། དེ་རིང་ང་ཏང་ལ་དྭགས་སི་དོན་ཚན་ཕི་ཡ་ང་ཏང་ཡོང་ཅེས་ཅན་ནི་རྒྱུ་མཚན་ནུམ་འགྱུར་མི་བཅུག་ཅེས་སེ་ང་ཏང་ཨི་ཙོགས་ཅུས་གན་ཟིན་འགྲོ། ཏེ་ཚང་མའི་ང་རྒྱབ་རྒྱལ་ལ་ང་ཏང་དེ་རིང་ལ་དྭགས་པ་ཚང་མ་བིང་དགོས་ལེ་བདེན་པ་ན། ཏེ་ཙོགས་སེ་འུ་སྐྱོང་ང་ཏང་ཨེ་ཀ་ང་ཏང་ཡུ་ནི་ཝར་སི་ཊི་ན་ང་ཏང་ཀོ་ལེཇ་ན་འདུག་སོད། ཏེ་ཚང་མ་ང་ཏང་བིང་སེ་བཏང་དགོས་བདེན་པ་ན། ཨི་ཙོགས་ཅུས་གན་ཟིན་ན་ལེ། ད་རུང་ཉེ་ཞ་ཚང་མ་ཏོ་རྒྱུས་ཆ་དགོས་ཤེས་ནོག་ལེ་བདེན་པ་ན། ང་ཏི་ཕྲུ་གུ་ཚང་མ་ཏེ་ཙོགས་ཟེར་འདུག་ལེ། ང་ཏང་ཨེ་དག་ས་ང་ཏང་ཨོ་ཕིས་ན་ང་ཏང་ཕྱག་ལས་མ་མཛད་ཁན་མ་ཁྱོག་ཐོང་མ་མང་པོ་འདུག་ལེ་བདེན་པ་ན། ཏེ་ཚང་མ་མགོ་བིང་ཅེས་སེ་ང་ཏང་མ་ང་ཏང་སྤོབས་པ་འདུག་ང་ཏང་སྤལ་འདུག་ང་ཏང་མགོ་བིང་སྟེ་ང་ཏང་ཟེར་ཉན་ཅེས་སེ། ཨིན་ནའང་དེ་རིང་ཨེཌ་མི་ནི་སི་ཊྲེ་ཤན་ནེ་ང་ཏང་ཨི་ཙོགས་དོན་ཚ་ལ་དྭགས་སི་དོན་ཚ་འོ་ནེ་ཀ་དེ་རིང་ཆ་མི་བཅུག་སྤེ་ཀ་ཏེ་ཀ་ངས་ཏེ་ན་ཞུ་ཅེས་དང་ཨེཌ་མི་ནི་སི་ཊྲེ་ཤན་ལ་ལེ། ང་ཞའི་ཨིན་ན་པོ་ལི་ཊི་སའིཛ་ཅང་ང་ཞའི་ཆ་ཅེས་སང་ང་ཞའི་ཨིན་ན་གུན་ཇའིཤ་སང་ཅང་མེད། དེ་རིང་ང་ཞའི་ཡོང་ཅེས་ས་ནི་རྒྱུ་མཚན་ནི་ན་ཀ་ཟུག་ཞིག་ང་ཏང་ལ་དྭགས་པོ་ཏེ་ན་ཏང་སང་ཀ་ནི་བསམ་པ་ཡོད། གལ་ཏེ་ཉེ་ཞ་ཨི་ཙོགས་ཅོས་ན་ཨེཌ་མི་ནི་སི་ཊྲེ་ཤན་ནེ་རྒྱབ་རྒྱལ་ལ་དེ་རིང་ང་ཞའི་པྲོ་ཊེསཊ་བིང་ཅེས་བདེན་པ་ནང་ཨི་ཙོགས་མང་པོ་ཅོས་ན་ཕྲུ་གུ་སི་ཊུ་ཌེནཊ་ཡུ་ནི་ཡན་ཚང་མས་ལེ། ཏེ་ནེ་ཉེ་ཞ་འོ་ན་ཏོ་རྒྱུས་ཆ་དགོས་ཤེས་ནོག། དག་ས་ང་ཏང་ཨེ་ཤི་ཏེ་པར་ཊི་འུ་ནེ་ཀ་འུ་ང་ཏང་ལ་དྭགས་སི་དོན་ཚ་འོ་ན་ཀ་རྒྱབ་རྒྱལ་ཅོས། དེ་རིང་ཏོ་མོལ་འདུག། དེ་རིང་ང་ཏང་རྩ་ཁྲིམས་སི་ལེའུ་དྲུག་པ་ང་ཞའི་རྒྱབ་སྐྱོར་ཅོས། ཨིན་ན་ང་ཏང་ཏེ་ཚོ་ས་ཏར་བོ་ང་ཏང་ཏེ་371བོ་ང་ཏང་ནན་དགོས་ཤེས་ནོག་ཟེར་ཁན་བོ་ཞུ་ར་ལེ་དེ་རིང་། དེ་རིང་ང་ཏང་རྩ་ཁྲིམས་སི་ལེའུ་དྲུག་པའི་ནང་ཀ་ཟུག་ཞིག་ང་ཏང་སྲུང་སྐྱོབ་ཡོད། དེ་རིང་ང་ཏང་ཁོར་ཡུག་ཐོག་ན་ཨིན་འགྲོ། དེ་རིང་ང་ཏང་ར་ཀ་ཟུག་ཞིག་འཆར་གཞི་འཛིན་ཅེས་ཨིན་འགྲོ། ཀ་ཟུག་ཞིག་ང་ཏང་ཡར་རྒྱས་པོ་ཆ་ཅེས་ཨིན་འགྲོ། ང་ཏང་ར་བསྟུན་ཏེ་ཆ་ཅེས་སི་ང་ཏང་ཏེ་ན་ ང་ཏང་ཁྲིམས་འཛིན་ན་ང་ཏང་དབང་ཆ་ཡོད་དོ་དེ་ང་ཏང་ལ་དྭགས་པའི་ཕི་ཡ། 370 ན་ཅི་གི་ཟེར་ལེ། 371 ན་ཅི་གི་ཟེར་ང་ཏང་དོ་ཡོད་ད་མེད་ཟེར་ཁན་བོ། དེ་རིང་ཀ་ཟུག་ཞིག་ང་ཏང་རྩ་ཁྲིམས་སི་ལེའུ་དྲུག་པའི་ནང་དེ་ན་ན་ཙོགས་ཤིག་ཨིན་ནོག་ཨིན་ད། ཨིན་ནའང་ང་ཏང་ཀ་ཟུག་ཞིག་ང་ཏང་རྒྱ་གར་གང་པའི་ནང་ང་ཏང་ཡུལ་ལྔ་དྲུག་ཅིག་ཡོད་དོ་ནོག། ཀ་བོའི་ནང་ང་ཏང་རྩ་ཁྲིམས་སི་ལེའུ་དྲུག་པ་ཟེར་ཁན་བོ་འདུག་ག་ལེ། དེ་རིང་ཉེ་ཞའོ་ན་ཏོ་ཐུགས་རྒྱུས་ཆ་དགོས་ཤེས་ནོག། དེ་རིང་ང་ཏང་གལ་ཏེ་ང་ཏང་371 ཙོགས་ཤིག་ནན་བཏང་ན་དེ་བདེན་པ་ང་ཏང་ཀ་མ་གོ་མང་ཆེན་མོ་འོང་ཆེ་ནོག། དེ་རིང་ང་ཏང་ཨི་ཨིན་ཌས་ཊྲི་ཡུན་ང་ཏང་ཨིན་ན་ཕེ་ཅེས་ཁོང་ན་ལ་མོ་ཆ་ཆེ་ནོག། དེ་ཀ་ཁོང་ནས་371 ཟེར་ཏེ་ནོག། དེ་རིང་ང་ཏང་ག་རུ་ནུ་ག་ན་རུ་ན་དེ་ནི་ང་ཏང་དེ་ཚང་མས་ང་ཏང་པེ་ནེ་ཡོང་རྒྱུ་ཙམ་ཞིག་ཡོང་འདུག་ལེ། དེ་རིང་ང་ཏང་6400 ཙམ་ལོ་ལེ། 4000 ཞིག་ང་ཏང་ཀ་རོ་རེ་པེ་ནེ་ཡོང་ཟེར་དོ་ལེ། དེ་ཚང་མས་དབང་ཆ་ཁོ་རང་ལག་པས་བོ་ཤེས་པའི་371 ཟེར་ཏེ་ནོག། དེ་རིང་ང་ཏང་ཀ་ཟུག་ཞིག་ང་ཏང་ཁོར་ཡུག་ནང་ང་ཏང་ལྟས་ཏེ་དོ་ནང་མཉམ་པོ་ང་ཏང་ཀ་ཟུག་ཞིག་ལ་དྭགས་སི་ན་ང་ཏང་རི་སོར་སེས་ཡོད། ཀ་འུ་ནེ་ང་ཏང་ཟུག་ཟེར་རོ། ང་ཏང་ཨིན་ན་རྡོ་དྲག་པོ་དྲག་པོ་ཀྱག། ང་ཏང་ཨིན་ན་གསེར་བིང་ཅེས་འདུག་ཟེར་ར་ནོག། དོ་ན་ང་ཏང་ཡང་ང་ཏང་གྲེ་ནའིཊ་རེ་ང་ཏང་ཨི་ཟུག་མ་དྲག་པོ་ནོག་ཟེར་འདུག་པ། དེ་ཚང་མའི་མའི་ནིང་ཅོ་ཅེས་སི་ཕི་ཡ་དེ་རིང་ང་ཏང་ཨི་ཀ་ཁྱོང་ཅེས་ཨིན་ནོག་ཟེར་དོ་ལེ། དེ་རིང་ང་ཏང་371 བོ་དེ་ཚང་མའི་རྒྱབ་འགལ་ལ་དེ་རིང་ང་ཏང་བདེན་པ་ནང་ཡུལ་ནན་མ་དགོས། དེ་རིང་ཁོང་ན་ཏོ་ཐེ་རང་ལ་མོ་ཆ་ཆེ་ནོག། དེ་ཕི་ཡ་ཁོང་ན་371 ཟེར་ཏེ་ནོག། དེ་རིང་ང་ཏང་371 ན་ཙམ་འདུག་ལེ། A B C D E F ཟེར་ཅིག་J ཚུགས་པ་འདུག་ལེ། ད་ང་ཏང་ད་ན་K བཏང་ཅེ་ནོག་ཁོང་ནེ། ཏོ་K གཅིག་པོ་ཐེ་ན་ལ་ཁོང་ན་ལ་མོ་ཆ་ཆེ་ནོག། མ་སིགས་ཤེ་ཌུལ་ཐེ་ན་ལ་ལ་མོ་ཆ་ཆེ་མ་ནོག།